ຍົກເວັ້ນປະເທດລາວ ຊຶ່ງນອກຈາກຄວາມເປັນບ້ານພີ່ເມືອງນ້ອງ ເຮົາກໍຕ້ອງຮັກສາໃນເລື່ອງຂອງການ ພູດງ່າຍໆ ເຮົາກໍຍັງໃຊ້ໄຟບາງສ່ວນຈາກປະເທດລາວຢູ່. ນັ້ນ ຖ້າເຮົາຫ້າມການສົ່ງອອກນ້ຳມັນໄປປະເທດລາວ ຊຶ່ງເປັນສ່ວນທີ່ເຫຼືອຈາກ ເກີນຈາກປະລິມານການໃຊ້ໃນປະເທດນະຄັບ ເຮົາກັ່ນໃນປະເທດໄດ້ປະມານວັນລະ 170 ລ້ານລິດນະຄັບ ໃຊ້ຢູ່ປະມານ 130 ລ້ານລິດນະຄັບ. ອັນນີ້ຄືລາຍງານຈາກທາງກະຊວງພະລັງງານ ເຮົາສົ່ງໄປທີ່ປະເທດລາວວັນລະປະມານ 7 ລ້ານລິດ ທີ່ເຫຼືອກໍສົ່ງໄປປະເທດອື່ນໆ. ຕອນນີ້ໃນສ່ວນທີ່ເຫຼືອເນີ້ຍ ຜົມກໍໄດ້ໃຫ້ນະໂຍບາຍໄປວ່າ ຖ້າມັນ ເນີ້ຍ ສະຖານະການມັນພັດທະນາໄປໃນທາງທີ່ຮຸນແຮງຂຶ້ນນະ ໄອ້ສ່ວນທີ່ 30 ກວ່າລ້ານລິດທີ່ເຮົາເຄີຍສົ່ງໄປສ້າງລາຍໄດ້ໃຫ້ກັບປະເທດ ກໍຕ້ອງມາກຳນົດກັນໃໝ່ນະຄັບ. ທີ່ລາວເນີ້ຍ ທຳໄມຕ້ອງສົ່ງ? ຄວາມເປັນປະເທດເພື່ອນບ້ານ. ສອງ ເຮົາກໍຍັງມີການໃຊ້ເພິ່ງພາໄຟຟ້າຈາກຂອງເຂົາ ຂອງເຂົາໃຊ້ໄຟຟ້າພະລັງນ້ຳເປັນສ່ວນໃຫຍ່ນະຄັບ. ເພາະສະນັ້ນ ຖ້າເກີດມັນມີອະໄລທີ່ມີຄວາມຈຳເປັນ ເຮົາກໍຍັງເຊື່ອວ່າເຮົາກໍຍັງມີແຫຼ່ງທີ່ຈະຜະລິດໄຟຟ້າທີ່ເຮົາສາມາດນຳເຂົ້າມາໃຊ້ໃນປະເທດໄດ້ນະ. ຖ້າເຮົາໄປຕຶງກັບເຂົາຕອນນີ້ເລີຍ ພໍເຖິງເວລາທີ່ເຮົາອາດຈະຕ້ອງໄປເພິ່ງພາເຂົາ ຄາວນີ້ກໍຈະເປັນບັນຫານະຄັບ. ເຮົາຍັງໄມ່ເຖິງຈຸດນັ້ນ. ຕອນນີ້ຕ້ອງມີການທົບທວນໄດ້ຫຼືຍັງຄະ? ເພາະວ່າຢ່າງລ່າສຸດຂອງປ້ຳກໍໄດ້ມີການປັບຂຶ້ນລາຄານ້ຳມັນໄປແລ້ວອະຄ່ະ. ໃນເລື່ອງລາຄາກໍຕ້ອງໄປດຳເນີນການ ແຕ່ວ່າຕົງນີ້ມັນກໍມີສ່ວນທີ່ມັນເປັນກົນໄກຂອງຕະຫຼາດ ເຮົາກໍພະຍາຍາມຈະຕຶງລາຄາໃຫ້ມາກທີ່ສຸດນະຄັບ. ເມື່ອວານເຮົາເພິ່ງປະຊຸມກໍສະຖານະການໜຶ່ງນະຄັບ. ດຽວພรุ่ງນີ້ນະ ຜົມກໍຈະຕ້ອງຫາລືກັບທາງກະຊວງພານິດ ກະຊວງພະລັງງານ ໃນການທີ່ຈະຕຶງລາຄາ. ໂອ້ໂຫ ທຸກຄົນ ຄົນລາວແຫ່ຂອບຄຸນນາຍົກປະເທດໄທເນາະພີ່ນ້ອງເນາະ ເນື່ອງຈາກວ່ານາຍົກປະເທດໄທອອກມາເວົ້າດັ່ງທີ່ຕົ້ນຄລິບນັ້ນເນາະພີ່ນ້ອງເນາະ ກໍຄືຂ້ອຍກໍເຫັນຫຼາຍໆຄົນ ແລ້ວກໍພາດຫົວຂ່າວບອກວ່າ ປະເທດໄທງົດສົ່ງນ້ຳມັນໃຫ້ຕ່າງປະເທດ ແຕ່ຍົກເວັ້ນປະເທດລາວເນາະທຸກຄົນ. ປາໂທ້ເນາະ ແລ້ວກໍມີຄອມເມັນຫຼາຍໆຄົນ ບາງຄົນກໍມີຄຳຖາມເນາະພີ່ນ້ອງເນາະ ກໍຄືເຫັນຄຳຖາມຈາກພີ່ນ້ອງຝັ່ງໄທເນາະ ທັງໆທີ່ວ່ານ້ຳມັນຢູ່ປະເທດໄທນີ້ເຫຼືອໃຊ້ແຄ່ປະມານ 60 ວັນເນາະພີ່ນ້ອງ ແຕ່ວ່າເພິ່ນຍັງສົ່ງນ້ຳມັນໃຫ້ກັບຄົນລາວ ຫຼືວ່າໃຫ້ປະເທດລາວເນາະທຸກຄົນເນາະ. ໂອ້ໂຫ ຂ້ອຍໄປເບິ່ງຄອມເມັນຄົນລາວນີ້ເນາະ ແຫ່ຂອບຄຸນນາຍົກປະເທດໄທຫຼາຍແຮງເນາະພີ່ນ້ອງເນາະ ຫຼາຍອີ່ຫຼີເນາະ ແລະ ພາດຫົວຂ່າວຂອງສື່ລາວນີ້ກໍໄປໃນທິດທາງດຽວກັນເນາະ. ໂອ້ໂຫ ແບບວ່າສື່ນ້ອຍໃຫຍ່ເນາະພີ່ນ້ອງເນາະ ພາດຫົວຂ່າວບອກວ່າ ໂອ້ໂຫ ນາຍົກປະເທດໄທຢືນຢັນຈັ່ງໃດກໍຈະສົ່ງນ້ຳມັນໃຫ້ກັບປະເທດລາວເນາະພີ່ນ້ອງ ຍົກເວັ້ນປະເທດອື່ນ ແຕ່ປະເທດລາວ ຍົກເວັ້ນປະເທດອື່ນເນາະພີ່ນ້ອງ ແມ່ນບໍ່? ແຕ່ຕ້ອງສົ່ງໃຫ້ກັບປະເທດລາວເນາະພີ່ນ້ອງເນາະ ເພາະວ່າຄວາມສຳພັນ ແລະ ກໍໄຟຟ້າກໍເພິ່ນກໍຊື້ຈາກປະເທດລາວ ເພິ່ນເວົ້າແບບນີ້ໄດ໋ພີ່ນ້ອງ. ໂອ້ໂຫ ຖືວ່າບໍ່ທຳມະດາແລ້ວບາດນີ້ເນາະພີ່ນ້ອງເນາະ ຄວາມສຳພັນໄທລາວນີ້ ໂອ້ໂຫ ເລີ່ມແໜ້ນຂຶ້ນທຸກມື້ທຸກມື້ແລ້ວເນາະພີ່ນ້ອງ. ໂອ້ ຊ່ວງຫຼັງໆນີ້ຈະເຫັນແບບວ່າປະເທດໄທນີ້ໃຫ້ຄວາມສົນໃຈກັບປະເທດລາວຫຼາຍຂຶ້ນເນາະພີ່ນ້ອງເນາະ ໃຫ້ຄວາມແບບວ່າຄວາມສຳພັນຫຼາຍຂຶ້ນເນາະ. ເຮົາໄດ້ເຫັນເລີຍຈາກນາຍົກປະເທດໄທ ເພິ່ນໃຫ້ຄວາມສຳພັນແຮງເນາະ ເນື່ອງຈາກວ່ານ້ຳມັນເນາະ ທັງໆທີ່ວ່າປະເທດໄທນີ້ຈະງົດສົ່ງນ້ຳມັນແລ້ວ ແຕ່ວ່າເພິ່ນຍົກເວັ້ນຕ້ອງສົ່ງໃຫ້ປະເທດລາວ ເພາະວ່າຖ້າປະເທດໄທບໍ່ສົ່ງໃຫ້ປະເທດລາວເນາະ ປະເທດລາວແຍ່ແນ່ນອນເນາະ ເນື່ອງຈາກວ່າແຄ່ປະເທດໄທປະກາດວ່າຈະງົດສົ່ງນ້ຳມັນ ຫຼືວ່າຈະຢຸດສົ່ງນ້ຳມັນໃຫ້ຕ່າງປະເທດນີ້ ຄົນລາວນີ້ເລີ່ມຢ້ານນ້ຳມັນຂາດຕະຫຼາດເນາະ ແຫ່ກັນໄປເຕີມ ແຫ່ກັນໄປກັກຕຸນເອົາໄວ້ເນາະ. ໂອ້ໂຫ ທຸກຄົນ ສຸດຍອດອີ່ຫຼີເນາະ. ຄົນລາວໜ້າຈະດີໃຈເນາະພີ່ນ້ອງເນາະ. ສ່ວນຂ້ອຍນີ້ບໍ່ໄດ້ຢູ່ປະເທດລາວ ຕອນນີ້ກໍຄືມາເຮັດວຽກຢູ່ປະເທດໄທເນາະພີ່ນ້ອງ ແຕ່ວ່າດີໃຈກັບຄົນລາວເຮົາທີ່ຢູ່ໃນປະເທດເນາະ ເນື່ອງຈາກວ່າລອດແລ້ວເນາະພີ່ນ້ອງເນາະ ລອດແລ້ວ. ຖ້າບໍ່ມີນ້ຳມັນນີ້ອາດຈະບໍ່ລອດເດ້ພີ່ນ້ອງ. ເປັນຫຍັງຈຶ່ງວ່າບໍ່ລອດເນາະ? ໂອ້ໂຫ ພວກເຈົ້າອາດຈະໄດ້ໃຊ້ນ້ຳມັນລິດລະ 40-50 ພັນກີບ 40-50 ໝື່ນກີບກໍເປັນໄປໄດ້ເດ້ເນາະພີ່ນ້ອງເນາະ. ອີ່ຫຼີໄດ໋ ຖ້າປະເທດໄທບໍ່ສົ່ງໃຫ້ນີ້ ເຈີແນ່ນອນ ລິດລະ 50,000 ກີບ 60,000 ກີບນະ. ຂະໜາດອັນນີ້ຍັງເຈີໄປທີ່ 40 ພັນກີບແລ້ວເນາະ ຫຼືວ່າ 40,000 ກີບແລ້ວເນາະ. ໂອ້ໂຫ ນີ້ຖືວ່າສຸດຍອດເນາະພີ່ນ້ອງເນາະ. ແລະ ຂ້ອຍກໍເຫັນພາດຫົວຂ່າວຂອງສຳນັກຂ່າວຢູ່ປະເທດໄທ ເພິ່ນກໍພາດໄປໃນທາງດຽວກັນວ່າ ຍົກເວັ້ນປະເທດໃດກໍໄດ້ ແຕ່ວ່າປະເທດລາວນີ້ຕ້ອງສົ່ງໃຫ້ເນາະພີ່ນ້ອງເນາະ. ໂອ້ໂຫ ຖືວ່າຄົນລາວເຮົາລອດແລ້ວເນາະພີ່ນ້ອງເນາະ. ແລະ ຄົນໄປເບິ່ງຄອມເມັນຄົນລາວເຮົາກໍ ປາດໂທ້ເນາະ ແຫ່ຂອບໃຈປະເທດໄທຢ່າງຫຼາຍເລີຍເນາະ ເນື່ອງຈາກວ່າປະເທດເພິ່ນນີ້ເນາະ ນ້ຳມັນນີ້ເນາະ ກໍຄືຊ່ວງນີ້ກໍເພິ່ນກໍເຈີບັນຫາຄ້າຍໆກັນ ແຕ່ວ່າຍັງບໍ່ໄດ້ຂາດຕະຫຼາດປານນັ້ນເນາະພີ່ນ້ອງ ແຕ່ວ່າເພິ່ນກໍຕ້ອງສົ່ງໃຫ້ກັບປະເທດລາວເຮົາຄືກັນເນາະພີ່ນ້ອງເນາະ. ໂອ້ໂຫ ສຸດຍອດອີ່ຫຼີເນາະພີ່ນ້ອງເນາະ ຄືນ້ຳໃຈຄົນໄທເນາະພີ່ນ້ອງ ຕ້ອງເບິ່ງເອົາໄວ້ເນາະພີ່ນ້ອງ ຢ່າລືມເນາະ. ບໍ່ແມ່ນວ່າຊິເຂົາຊ່ວຍຕອນນີ້ ແລ້ວຕໍ່ໄປກໍເຮົາຊິລືມມັນບໍ່ໄດ້ເດ້ເນາະພີ່ນ້ອງເນາະ. ຍິ່ງເຂົາຊ່ວຍເຮົາຫຼາຍ ເຮົາຍິ່ງເກງໃຈເຂົາເນາະພີ່ນ້ອງ ປະມານນີ້ນະ. ແລ້ວຄົນລາວເຮົາກໍແຫ່ຂອບໃຈເນາະ ບໍ່ຮູ້ຊິຂອບໃຈຈັ່ງໃດແລ້ວ ຂ້ອຍຄິດວ່ານະ. ໂອ້ໂຫ ເນາະ ກໍຄືເພິ່ນປະກາດອອກມາວ່າຕ້ອງຊ່ວຍໃຫ້ກັບຄົນລາວ ຕ້ອງສົ່ງໃຫ້ກັບຄົນລາວເນາະພີ່ນ້ອງເນາະ ປະມານນີ້ນະພີ່ນ້ອງນະ. ຕົບມືຊົມເຊີຍເນາະພີ່ນ້ອງເນາະ ຄວາມສຳພັນໄທລາວ ຫຼືວ່າໄທລາວພີ່ນ້ອງກັນເນາະ ບໍ່ຖິ້ມກັນໃນຍາມລຳບາກເນາະພີ່ນ້ອງເນາະ. ໂອ້ໂຫ ສຸດຍອດເນາະພີ່ນ້ອງ. ຕໍ່ໄປນີ້ລາວເຮົາກໍຈະບໍ່ຂາດນ້ຳມັນແລ້ວພີ່ນ້ອງ ແຕ່ກໍຕ້ອງເບິ່ງຕໍ່ໆໄປເນາະພີ່ນ້ອງ. ຖ້າທາງຝັ່ງໄທເພິ່ນຂາດອີ່ຫຼີ ເພິ່ນກໍອາດຈະບໍ່ສົ່ງໃຫ້ເນາະ ເນື່ອງຈາກວ່າປະເທດເພິ່ນກໍຊິປະສົບບັນຫາ ຖ້າສົ່ງໄປໃຫ້ກໍອາດຈະ ປະຊາຊົນເພິ່ນກໍອາດຈະບໍ່ພໍໃຈເນາະພີ່ນ້ອງ. ແຕ່ວ່າຕອນນີ້ເພິ່ນກໍຍັງເຫຼືອໃຊ້ຢູ່ປະມານ 60 ມື້ເນາະພີ່ນ້ອງເນາະ ແລະກໍຍັງມີໃຫ້ສົ່ງໃຫ້ກັບປະເທດລາວຢູ່ເນາະພີ່ນ້ອງ ປະມານນີ້ນະ. ຄົນລາວເຮົາຄິດວ່າຈັ່ງໃດ ດີບໍ່ທຸກຄົນເນາະ ຫຼືວ່າຈັ່ງໃດເນາະ? ສຳລັບຕົວຂ້ອຍແລ້ວ ຂ້ອຍຄິດວ່າດີແຮງເນາະ. ຖ້າບໍ່ມີປະເທດໄທເນາະ ເຮົາຊິໄປເພິ່ງໃສ? ເພິ່ງຫວຽດນາມບໍ່? ຫວຽດນາມກໍບໍ່ຮູ້ວ່າສົ່ງຫຼາຍໜ້ອຍປານໃດເນາະ ແຕ່ຊິເຫັນສ່ວນຫຼາຍກໍຈະແມ່ນຝັ່ງໄທທີ່ສົ່ງນ້ຳມັນໄປຂາຍໃຫ້ກັບປະເທດລາວເຮົາເນາະທຸກຄົນເນາະ. ແຕ່ຫວຽດນາມກໍຖາມວ່າມີບໍ່? ມັນກໍມີ ແຕ່ວ່າສ່ວນໜ້ອຍ ບໍ່ທໍ່ກັບນ້ຳມັນຈາກຝັ່ງໄທຫຼາຍກວ່າເນາະພີ່ນ້ອງ ປະມານນີ້ເນາະພີ່ນ້ອງນະ. ຄົນລາວເຮົາເນາະ ກໍຄືວ່າຕອນນີ້ກໍຄົນລາວເຮົາກໍເຕັມສື່ໂຊຊຽວເນາະພີ່ນ້ອງເນາະ ຢືນແບບວ່າຂອບໃຈ ແຫ່ຂອບໃຈຫັ້ນແຫຼະເນາະພີ່ນ້ອງ ປະມານນີ້ເນາະພີ່ນ້ອງເນາະ. ດຽວຂ້ອຍຈະເອົາຄລິບເອົາໄວ້ຕອນຕົ້ນເນາະ ແມ່ນແລ້ວເນາະພີ່ນ້ອງເນາະ. ໂອເຄເນາະ ຄລິບນີ້ກໍຊິຈົບປະມານນີ້ ອາດຈະເວົ້າວົກໄປວົນມາກໍຂໍອະໄພເນາະພີ່ນ້ອງ ແລ້ວກໍຂອບໃຈທຸກໆຄົນທີ່ເຂົ້າມາເບິ່ງຄລິບຂ້ອຍນະ. ອາດຈະເວົ້າບໍ່ຮູ້ເລື່ອງ ຂ້ອຍເປັນຄົນເວົ້າບໍ່ຮູ້ເລື່ອງເນາະພີ່ນ້ອງເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຈົບປະມານນີ້ ຄລິບໜ້າຈັ່ງຊິມາພໍ້ກັນໃໝ່ເນາະພີ່ນ້ອງ ວ່າຈະມີຄລິບອີ່ຫຍັງມາເວົ້ານັ້ນ ກໍຢ່າລືມຕິດຕາມໄວ້ ແລ້ວກໍຝາກເປັນກຳລັງໃຈກົດໄລໃຫ້ແດ່ເດີພີ່ນ້ອງນະ. ຖ້າບໍ່ເປັນການລົບກວນກໍກົດແຊໃຫ້ແດ່ເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຈົບປະມານນີ້ເນາະພີ່ນ້ອງ ຄລິບໜ້າຈັ່ງຊິພໍ້ກັນໃໝ່. ບາຍບາຍພີ່ນ້ອງ ຢ່າລືມກົດໄລ ກົດ Subscribe ເພື່ອເປັນກຳລັງໃຈໃຫ້ຂ້ອຍເດີພີ່ນ້ອງເດີ. ບາຍບາຍ.